အမြဲတမ်းလူတွေရဲ့အမြင်မှာကရောက်ကြလေးလို့နေနေအချိန်တန်လို့ရှိရင်ဘိုက်တလုံးနဲ့ကြံခဲ့မယ်အဲ့ဒါပဲခေါင်းထဲမှာပေါ့နော်အဲ့လိုမျိုးရောက်သွားကြတာဟုတ်လားကိုရီလိုလူမျိုးမြင်လိုက်တာနဲ့သူတို့ကအော်တိုတန်းပြီးတော့ဒီဘိုက်ကြီးတဲ့ကိစ္စပဲသူတို့ကမြင်သွားတာပေါ့ဟိုမြောက်ဒီမြောက်နဲ့ဘာမှမပေါ့အချိန်တန်လင်းယူမှာပေါ့အဲ့လိုပုံစံမျိုးကြီးတော့ရှိခဲ့တယ်ပေါ့နော်ကိုဆိုလို့ရှိရင်ကျွန်တော်ဆိုရင်ကျွန်တော်ဆိုင်မှာတွန်ဝိုင်းတီးတန်ကျွန်တော်ဆိုင်မှာခေါ်တယ်။အလုပ်ခေါ်လို့ရှိရင်ကျွန်တော်တွန်ဝိုင်းကိုပဲဦးစားပေးတယ်ခင်ဗျာ။ဟုတ်။ဘေးကသမီးလို့ခေါ်ရင်တော့မှပဲ။အေးဘာသမီးလဲဆို။ဘလို့သမီးလဲအဲ့လိုမျိုးပြော။အဲ့လိုမျိုးတော့နာမည်အဲ့လိုမျိုးပေါ့နော်။သားလေးလို့တော့မခေါ်ဘူးဒါပေမဲ့ငယ်လေးငယ်လေးအဲ့လိုပဲခေါ်ရတာ။ကိုကိုတိုင်းကိုလေးကသင်ပေးခဲ့ပူပါတယ်။အာနောင်လေးကကျွန်တော်နာမည်ကတော့ညီညီပါခင်ဗျ။စုပြည့်မီပါ။ဟုတ်ဟုတ်။အာညီညီဆိုပြီးတော့အဲ့လိုမျိုးအတိအကူတယောက်နဲ့အဲ့လိုမျိုးတွေ့ရင်လည်းကိုကြီးညီလေးကညီလေးကပြောရင်လည်းအာသူကကြတော့ညီညီဆိုပြီးခေါ်ရင်လည်းအဲ့လိုညီညီဆိုပြီးနာမည်တွင်သွားတာဟုတ်ဟုတ်။အဲ့လိုမျိုးစုပြည့်မီဆိုပြီးနာမည်ခေါ်တော့ကိုကထသွားတာအဲ့ဒါဘန်သွားမှမဟုတ်ဘူး။ငငယ်တော့ကလည်းအဲ့လိုကြုံရတယ်ပေါ့နော်။ចောင်းမှဆရာမစုပြည့်မီဆိုခေါ်ရတာရှိပါတယ်ရှိပါတယ်ဆိုမတက်ကြီးထားရလိုက်တာ။ပြီးလည်းပြီးရောဆရာမနေ့ခေါ်တာမဟုတ်ဘူးလေတဲ့ငါမိန်ကလေးကိုခေါ်နေရတယ်အဲ့လိုမျိုးကျွန်တော်ကတော့ရင်းနှုံးကတွေကပေါ့နော်ဒီလိုတုံမွိုင်းပေါ့နော်အဲတုံမွိုင်းဆိုတာမတိခင်တည်းကကျွန်တော်ကယောက်ျားလေးလိုနေရပေါ့နော်အဲ့လိုနေခဲ့တယ်နေနေရနေမှကြီးလာတော့မှဩငါကဒီလိုနေတာကတုံမွိုင်းလို့ခေါ်ပါလားပေါ့နော်အဲ့လိုမျိုးလေးတွေတိလာပြီးတော့ကျွန်တော်ငယ်လေးတွေကဒီလိုပုံစံမျိုးပဲပြောင်းလဲပြီးနေထိုင်လာတယ်ပေါ့နော်တဖြည်းဖြည်းတဖြည်းဖြည်းနဲ့ပို့ပြီးတော့ပြောင်းလဲလာတယ်ပေါ့နော်အခုဆို transplant အဖြစ်ဒီချိန်ထိရောက်လာခဲ့တယ်ပေါ့နော်တောင်းပြီးပါမှာတော့အော်ဘယ်ပဲစိတ်ဝင်စားတာအဲဒီအခုချိန်ညမှာပါနော်ဒီလိုမျိုးဟောစိတ်ဝင်စားတာပါရှင့်ဟုတ်ဘယ်တိုင်းရောရောက်မှာလဲ28လောက်မှာအခုလည်းနေရတာပုံပြီးတော့ရောက်မှုရှိပါတယ်ဟုတ်ယောက်ျားလေးနဲ့တွားလာကြတာလဲခရီးတွေပါတွားလာကြတာလဲအဆင်မပြေဘူးပေါ့ဒီလိုမျိုးကြတာလဲခရီးတွေပါတွားလာတာဆာအဆင်ပြေရပေါ့ဟာညီမအလှကောင်ကျွန်တော်ကတော့ဟိုပါလေပတိမှာတုံမိုင်းဆိုင်ခွင့်ထားတယ်ခင်ဗျတုံမိုင်းဆက်ဆက်ရေးပစ္စည်းရောက်မှာလဲဟိုကိုနဲ့သူစပြီးတော့တွဲတော့အဲ့လိုမျိုးပေါ့နော်သူဒီလိုမျိုးပုံစံမျိုးကိုကြိုက်တယ်သူတွဲတယ်ပေါ့နော်ကိုရဲ့ဂယူဆိုင်မှုပေါ်မှာအဲကိုဂယူဆိုင်ပေးတယ်ပေါ့နော်အဲ့ဒီအရာတွေပေါ်မှာသူတာယာတယ်ပေါ့နောက်ပိုင်းကျတော့အဲ့လိုမျိုးရေရှည်တွဲဖြစ်သွားတယ်ပေါ့ကျွန်တော်တို့ကနေဘက်ကဆိုတော့ပူဆိုးတယ်မပွင့်ဟိုဘယ်လိုပြောမလဲဒီလိုဟာကြီးကိုသူတို့ကနားမလဲဘူးလေအခုချိန်ထိလဲဒါကအဲတော်တော်များများလူတွေကနားမလဲပါဘူးပေါ့နော်နားမလဲဘူးဆိုတော့ဒါသူတို့ကလည်းအပြစ်သွားတင်လို့မရဘူးလေနေဘက်ဆိုတဲ့အတိုင်းပဲအတွေ့အမြင်လဲกว่าတယ်ပေါ့နော်ဟိုမြောက်ဒီမြောက်နဲ့ဘာမှမပေါ့အချိန်တိုင်းလင်းယူမှာပေါ့အဲ့လိုပုံစံမျိုးကြီးတော့ရှိခဲ့တယ်ပေါ့နော်အာတခါကျလည်းအဲ့လိုမျိုးပေါ့ပြောကြတာပေါ့ကြည့်မလားအဲ့ကြည့်လိုက်ရင်လင်းယူမှာပါပေါ့အဲ့လိုမျိုးတွေပြောတာပေါ့ကြည့်လိုက်ယောက်ျားယူမှာလားနေမယူလားပေါ့အဲ့လိုမျိုးပြောအကိုကတော့အိုက်ကြရင်ရေရုံဝင်ပဲကြည့်လိုက်ရင်ငါမိန်းမပဲယူမှာယောက်ျားမယူဘူးပဲကိုကိုတိုင်းကိုလေးကသင်ပေးခဲ့ပူပါတယ်အာနားမလဲခဲ့အောင်မှာပေါ့19လောက်မှာကျွန်တော်အသက်19နှစ်လောက်မှာကျွန်တော်ရန်ကုန်တက်သွားတာကျွန်တော်အိမ်ကဘာပြောအမကအဲ့တုန်းကတော့ပြောတာအဲအမှန်တော့လူကြီးတွေကစိတ်မချဘူးလေစိတ်မချတော့အမကပြောတာအဲနင်းတွားပြီးတော့အဲ့လိုမျိုးအလုပ်လုပ်လို့ရှိရင်ပေါ့သိရမလားအဲ့လိုမျိုးပေါ့ယောက်ျားရပြီးတော့နင်းပြန်လာမှာပေါ့အဲ့လိုပုံစံမျိုးတွေပြောတာဒါမဲ့ကိုကိုကိုပဲဘယ်လိုပြောမလဲကိုဒီလိုပုံစံဖြစ်ရှင်တဲ့အတွက်ကြောင့်မလို့ကိုဖန်ကိုကိုချလောက်ပေါ့ကိုရက်တီပြီးတော့ပဲအဲ့လိုမျိုးအလုပ်လုပ်ခဲ့တယ်ပေါ့နော်အဲ့လိုမျိုးအတိုက်ခံတာတော့အဓိကကတော့အဲ့ဒါပါပဲဟုတ်သိတယ်မလားအာအရင်တော့ဆိုကိုရီမြင်ဘူးတဲ့ဗီဒီယိုကကိုရီကြည့်ဘူးတဲ့ဗီဒီယိုကားတွေမှန်သမျှကကြားလေးလို့နေတယ်ပြီးတော့ရင်ယောက်ျားလေးရင်းနဲ့တွဲတယ်ပြီးတော့ရင်ဘိုက်ကြီးသွားတယ်ခလီတယောက်နဲ့ကြံခဲ့တယ်ပေါ့နော်အဲ့လိုမျိုးတွေပေါ့အဲ့ဒီကားတွေကြီးပဲအမြဲတမ်းရိုက်နေတဲ့အခါကျတော့အမြဲတမ်းလူတွေရဲ့အမြင်မှာကယောက်ျားလေးလို့နေနေအချိန်တန်လို့ရှိရင်ဘိုက်တလုံးနဲ့ကြံခဲ့မယ်အဲ့ဒါပဲခေါင်းထဲမှာပေါ့နော်အဲ့လိုမျိုးရောက်သွားကြတာဟုတ်လားကိုရီလိုလူမျိုးမြင်လိုက်တာနဲ့သူတို့ကအော်တိုတန်းပြီးတော့ဒီဘိုက်ကြီးတဲ့ကိစ္စပဲသူတို့ကမြင်သွားတာပေါ့အဲ့လိုမျိုးလေးတွေတော့ရှိတယ်ဟုတ်ကဲ့အမ်မမနေ့ကကြတော့ကိုဖိတ်ကာလာပေါ့ကျွန်တော်ရန်ကုန်ကနေပြန်လာပြီ online shop လုပ်နေတဲ့အချိန်ပေါ့တော့ကိုရှိမှာဈေးဝယ်တဲ့ customer ပေါ့အဲ့ဒီကနေစပြီးတည်ခဲ့တာပေါ့အသက်ကဘယ်လောက်ပါအဲဘယ်လိုမျိုးလဲဆိုတော့ကျွန်တော်ကဈေးရောင်းတော့သူကဈေးတစ်ခါဝယ်ဘူးတဲ့အဲ့တော့ကျွန်တော်ကသူ့တော်တော်ပြီးတော့မမကြီးဈေးဝယ်အောင်လားဈေးဝယ်အောင်လားတော်တော်မင်းတော်တော်မင်းရနေပြီးတော့အဲ့လိုမျိုးစကားပြောရင်ပြောရင်ရနေပြီးတော့ပေါ့အဲ့လိုမျိုးကြိုက်သွားတာပေါ့အဲ့သူကလည်းပြောပါတယ်ဟာနေဘာကြောင့်ကြိုက်လဲမသိဘူးလေတစ်ချက်ကလည်းဘူးတားကလည်းမင်းနေတယ်အဲ့လိုပြောတာအဲ့လိုပြောတာငါကြိုက်တဲ့အချက်တည်းမှာခုမှမပါဘူးလေဒါမှမဟုတ်ကိုနဲ့သူနေရတော့ချစ်သူကြီးတော့ဖြစ်သွားတာပဲ
ที่ดาที่จีมันมีสิ่งนี้สุดเลยปุ่งจะมีบ่ผมมีบ้านอยู่อ่ะรอปลุกยามเลยสุดรอนี่นู้ด้วยนี่เองอ่ะแต่บ่จะเลยสุดเลยเทมารอโอ้อะไรมีลักษณะอะไรเทมารอมาเปล่าถ้าเป็นแม่ตัวอะไรนานเลยนี่เลยนายเอาดูตัวอะไรนานเลยตัวอีมันนี่เลยสาเลยตายเด็กบ่เนาะถ้าเรื่องของเราคุยบิบิทายไปกูน่าไปสุดเลยโอ้ตัววันตัวแม่แม่บ่เนาะเราเราเด็กขาดใจเลยใช่กูน่าไปใส่ยูนี่ทำให้เราเนี่ยอะไรอะไรมีสุดมาขอเช่นจะเอาบ่เนาะที่ก็รอปลุกยามเลยสุดรอทุ่มไว้ตัวเดิมยามยาวเนาะอะไรมีพยองเลยสับอยู่นี่เลยมีก็จะนอนเห็นเอาเนาะสิ่งเสร็จไหมสิ่งเสร็จเลยเนาะพลุยอมเลยเนี่ยลีมาจะมาขานายเนี่ยตัวจังลูลูกป้าวิญญาณมาเราสั่งจะมาพิณิกังพิณิหานี่บอกอะไรมีปงสันมีจังลูเราจะนอนเห็นเนี่ยทำยังไงเลยป่วยเลยเนี่ยปงสันมีเรื่องมันมาพาเรื่องขาจารอบเนาะดีได้ลีเวชิสัตว์ตัวเมื่อเห็นเนี่ยแต่แม่จะนอนรู้ว่าเราดีเอาเนาะกูสูรุ่ยชินจะนอนสูงจะนอนใส่มาทุ่มไว้ตีแต่จะนอนใส่มาคอยแล้วก็เลยเช่นจะเอาตรงไว้เอาไปอุตส่าห์ไปเลยครับเอาจะเอาโอเปอเรชั่นเราด่าส่วนยังต้องนี่เขาเดินไอเราตัวชีชีต้องนั่นนี่จอดต้องนี่นี่ว่าเราเช่นตัวนั้นตัวนี้ว่าเขาเดินประมาณนี้ตัววิดีโอมาตุกุไรไลฟ์ไปได้อะไรเนี่ยยังน้องว่าส่วนอะไรเนี่ยวันเนาะอพวันนี้ไปน่าอีเวปีวันเดียวนะผู้กูลองเยี่ยมอันนี้อะไรวันเนาะปีต่อไปไปน่าอุ้ยท้ายเนาะไม่แน่ลีเราขานาโกว่าเนเนลีเราเปียงลาราเนี่ยขานาโกใช้จับเชลาราเนี่ยเมียกูอยากขานาโกมาปลุกพี่นี่เลยวันเนาะอะไรเนี่ยจี้อะไรดีท้าอะไรวันเนาะเมียอะไรนี่อะไรกูรู้ค่อยใส่ไล่เด็กขาจารอกูตัวกับพ่อป้าวิลงว่าเซมจีว่าอะไรวันเนาะไอ้ตรงว่าส่วนแต่ว่าอะไรเนี่ยเชลาราขาจารอกูอ่ะมันดีอยู่เลยแต่เรื่องน้ำเลยน้ำเลยเด็กขาจารอน้ำพับพี่ด่าเลยวะน้ำพับพี่ด่าเลยวะอะไรเนี่ยน้ำใบจารอจะน้องมาอภิเวชีอภิเวชีเดี๋ยวจะน้องไอ้เชิงตัวอภิเวชีเด็กขาจารออภิยาอะไรไม่รู้ปังบีดีไปหัวบีเอบ่เนาะอะไรบีดีก็ยุ่งใส่บีเอบ่ปกมาอาบชุดอยากจะอะไรดีก็ดีรู้มีกิจการมาหูเซมพีบ่เนาะทำไมไม่กู้มาก็มีตาจู่ว่าทำไมสิเดียกาจะพี่อะไรอย่างเงี้ยสัตว์ก็มีหลายรูปแบบเนี่ยเช่นเช่นก็รู้คุณเอาไปเนาะเตยบีเอรออะไรอยู่เตยบีอาทิตย์ทำไม่ชิวบ่เนาะแต่อินทุกเราบารู้จักจันทร์รู้ขนาดกูว่าฮอร์โมนทูดีเลยตัวจำอะไรฮอร์โมนทูเดบริเวณเลยเปียงเลยมูเนี่ยทราบอยู่ดอกกูจะมาเองเนี่ยแต่กูพิจารณาเองเนาะจะนอนลูกผู้เราชิบะมาว่าเป็นลูกเชียร์เลยน้าอะไรเนาะนี่มันก็ลูกเชียร์ครับขนาดน้าไม่มีบ้าเชียร์โอเคป่ะว่าเลยคนนั้นก็อามาตัวนี้มาเก่าหน่อยเลยอะไรจำเลยตัวทั่วตัวอะไรบ้างเนาะไอ้ตัวเลยสิ่งที่มาจะมีมันเห็นยาบ้านเองเลยจะนอนประกาศนี้อยู่ดาวมาบ้านเองทั้งเนี่ยมามันนั่นเดียร์นี่มาเก่าหรือว่าจะนอนสีตายแบบเบี้ยนเอามาตัวอะไรอยู่สิ่งเดียวมาด้วยมีอยู่บ่เนาะถ้าผู้กองสันนาไปบ่ไปจะเนาะอะไรอยู่เรามาด้วยมีอยู่ถ้าใครจะพี่อะตมีลูกคอยน้ำมาเลยเอ๊ะบาตมีเลยสุบลูตมีเลยอะไรแบบนี้อะไรแบบตัวนั้นแม่อะไรแบบบ่เนาะตาลีลูกเรามาขอดามแม่เงลีเงลีอะไรแบบขอปวงจีนนายมาเราเซมบีมุสราเราชี้เลยจะเนาะรู้ลูลูมีอะไรอยู่ในชาเรตุสุราเรามีอะไรชี้เลยบ่เนาะจะเนาะรู้จีนเลยอะไรปวงจีนมาเลยชี้เลยแต่พี่เนเบรีดีๆมาเลยสิเลยบ่เนาะไอ้ด้วยจังไอ้นี่ลูกนี่สกาวอีไปน้าถองอีดอสิทธิ์จะณีแม้อซาบ่เนาะไอ้นี่ลูกนี่ถ้าตาอ๋อไอ้นี่ลูกนี่ไอ้นี่ลูกสกาน้องอตงน้องนี่ပြောสู่นี่ยัดตันตัวเอาลูกเรารู้กูไหนก็เราเนี่ยบ่รู้ပြောมั้ยออมเมียนหมู่เราอกลงจู้ซ้าบาลูกเราก็ပြောจินเนี่ยบ่รู้เลยสรุปเตจาได้เราตาโรงงานทุกคู่เนเบรทุกคู่มาเราเนียยานี่เลยลูกเดียวสู่เนี่ยบดุมาไอ้ลูกสกาမျိုးပြောมาบ่ถูกดอกลูกเราก็ไขมาได้ครับเนี่ยครับ